ኒን ሬድዮ ብሊነግን። ሰላም ኪድነኽሪነ ሽኑረንቲ። ሬድዮ ብሊና ኡናርለ አኳራ 89 9 ላሰዓት እንተለዲነል ይነልትኸንተል ጠላቕሳኽ ደሃይ ብሊናኹግን። እዲነ ተማምሊ ኬታን ልትኬዳን ለአኽድኖ ሬድዮ ብሊነል ስታታትሲ ሸኖር መታን ደለምድኖም ብደነኽር ሕሹማን ኢነ ሸኖረንቲ ሰላም ወረሓ ቀፍድንኹን። ዑፉ ያንዲ ንዩታን ደአኽትነ ሳድኑ ንኪሲ ሬድዮ ብሊና ንርክማናታት ናውክ ላጋር ልተንሴው አኽሮ የመምረንበቲ። ናውኻ እንከለለ ግርጋጃብ ናድክኮል አኽራሲ ዶኳኽ ለመለሜንታ ተስፋይ ተኽሌት ቋሎ ክማናታት አኽሮግን። ንኪሲ እንተ ደሀይ ደሀይ ብሊነሪ ንርወክት ተማምሲ እን ይነ ገቢለት ብሊናኹል ሲሬኹት ገርደ በህር ገርዲስነት ህምቡሰ ህደግሳኽ ለመለሜንታ ተስፋይ ተኽሌሲ መርወይሮል ህምበቲ። እንክማናተቲኸ እን ተስፋይ ተኽሌር ወሸቒል እርገው ከውሲ ተስፋይ ተኽሌት ቋላኹት ናቋለስ ኡድኖ በኽት ኡኖሎም ብነኩን። እና ኒተክሊብዲ በከዲ ኪደ ወራታ ዲሰ ርእስታኽ ለመለሜንተ ተስፋይ ተኽሌት ቋሎ ክማናታት ኮዶ ኔንካ ያኽላ። እን ኡናር ዶከኹል ሓበርኖኩም ርግነ ኹሰና ኒድ ምህር ሰውዲ ለገደውዲ ለመለም የውዲዲ ጂንገ እዳነኹ እስነድ እንተ እንቁኢል ገእሲኖሎም አኽነት ሓበርኖ እን ኡናር ዶከኹል ሙሴ ዓልበኪቲስቶ ሽንግስተ እርገኽሱን ከቲነ አኾ ክንሱራ ተከ ዓልበኪቲ ንመታን ከትስቴኽ አኸውት ብሕልተውን ቀርኑ ገቢለት ብሊነኽስኸ ዕባብድ ኒ ዕያልዲ ኒ ከውዲት ኸሲሬኹት ጃርኒ ናስ ገምድንተት ይኑ እነ ክማናታት ኔስ ሐሰርሶ እንተ እንቁኢል ገኢሮ ገርዲሳኽ ዳን ሕሱር ትንስኤው ቤኔት ናድከ ስሙት ገሪኽ ዲክ ሐመድኑሉኻ ንኪር ክማኒል ካስኖኩም ግን። ሰለፍ ደኣም እነ ዳን ጳውሎስ ገብረ ኖርወይ ስፈሴርነ ልሑሚት ሸኖስኖኩም ጃብረያ። ከለብ ሪነሉ ሪሸት። 40 ጨካኒ፣ 40 ሐምሌትሪ፣ ፈር እንተኹሲ ገሽት ከለብ ረግረሪ፣ ጋሺተ እንተኹሲ ፈጠኒሰ ግረሪ፣ ኒቁርድ ሰፈላል ፍድረ ባረ ግረሪ፣ ኮልወን ተሮኒ መክተብ ግድጊን ኮለፍ ድረሪ፣ ግርወሓ ጥርሲ ናንቲ ተልድ መንተል ደሪ፣ ንርዓመል ከፈይንርቲ፣ ግርገሰ ኾረንን ሐምሌትሪ። የዋ ተስፋይ፣ ተስፋይ ቁራ ሓጥር፣ ዕመር እዛዝድ ልኩኮል ጉራኽር፣ አባይሲ ኬለብ ለኺኹልቱስ ረኽር፣ የዋ አባይሲ ረመጭ ዳዲስ ረኽር፣ እንሽኽቱራ ኹልክ ሄለል ኢሉ ፍራኽር፣ ግናቲ ተጃብ ነብሪል ዓገል ሰግረኽር፣ ኩሻነ ጃባ ሐነቅ ቁጥደግ ረኽር፣ ኩሻነ ጃብር ታዊነ ሰረግ ረኽር፣ ናደ አኽሮ ክርነ ድኩርት ረኽር፣ ተስፋይ እንተ አኽለማ ረሕመት ድእርስት ረኽር፣ እንቲ ግንፍደ ዶከውሲ እምንድክ ምኺር ግራኽር። ተስፋይ ባንዴረሲ ፍሪሩኽ ኒኽርድኒ ገነዲግ ጃብ፣ ተስፋይ ለመለምሲ ፍሪሩኽ ኒዳንዲ ኒሻኒ ዲርጃብ። ተስፋይ ከላሺንሲ ፍሪሩኽ ኒሐዳሪዲ ኒቆር ዲርጃብ። ሰውረት በንስስነ ጊንጋ ትካየ እርጉኽ ኒጋብ። ባንዴረተ ዔርግሪ ፊኾ እለዮ ጀመረ ጉይኽ። ትንኩሊበ ረስኸ ገሙኽ ድንገስኸ ፊኽ። ኩረስኸ ካሩኽ ስራጽስኸ ባንጉሩኽ። ከርቴኽስኸ ጀነኑኽ ሰብስተኽስኸ ሰፈፉኽ። ፍደ አኸውስኸ ደቢኽ ናከውስኸ ደፍእዱኽ። ኒሻንዲ አኾኽር ባንዴረቲት አተይሱኽ። ኒስ ተከኩ ተስፋይ፣ ተስፋይ ተኽሌኹረ ሀርከኩ ፈረኽ። ሪሸት ብኹርደ ካሊልድ አውን ቆብቶ፣ ሪሸት ለለክረ ቱበትልድኻ አውን ሻቁሶ፣ ቡንር ብልኩድረሪት አውን ጅኦ ተመምዶ፣ እኽርሰናኸ አውን ቆልዕኒውስ ሊሾ፣ ድርገ በዓርዶን ሉግረ እርጉ ኹሉ መኸልታኽ ቅብሊሶ፣ ተስፋይር ሐለገድደላ ህምቦከ ኸርሶ። ኩዳንዲ፣ ኩሐዳርዲ፣ ኩጨረዲ፣ ኒሻንፍኸ ሐረጥጊ፣ ኒድናርኸ ገምድጊ፣ ቂልስኹን ስቋንትኹን ከአርትኹን ሪጊ፣ እኒ ከውዲ ትወ ቆልሲ ዐበስጊ፣ ይነዲ ተኮድኒላ ኩሽረቶ ኩርጎሉ ኩዲ፣ ከለብሪነሉ ሪሸት ትካኩ አመሪል ተለይኹኪ። ጳውሎስ ገብረ፣ ኦስሎ፣ ኖርወይ ትልድ። ከርዶኽ ይስትራኽር ገመና ከርድለኒ ነኽለማ ኩደይ ዋስስታ። ከርዶኽ ይስትራኽር ሐርመቲ ከርድለኒ ነኽለማ ኩደይ ሻናር ዐገላ። እንተ ክራ፣ እንተ ክራ፣ እንተ ክራ፣ እንተ ክራ ኣኽላ፣ ኣኽላ ስኻ ጨራ። እንተ ናሽሽ ፈስቴው በለዲት ሰርገዩኽ፣ እንተ ብርጫርያን ስቋንተው ተርዱኽ፣ ሰርጉል እንተ ወቐይ ይነዳክ ዐከኩኽ፣ ፋርሳን፣ ፋርሳን፣ ላምር ሰላንተናን፣ ፋርሳን፣ ፋርሳን፣ ላምር ሰላንተናን። አን ወባልደት ገረመትን ዶረይስተኩን ወጉሩ አንኮዶ መንደር ትራውን እንግሊዝ ግረ መንደር ተኸርገን፣ ለንደን ትል መንደር ተኸርገን። አን ዕያልዲ ክም በኸርገን ለንደን ትል። ጀና ወባልደት አኾካከን ና ዋስነ ምነኽዲ ነቋል ነኽዲ ሰበብ እንትራራ ከደሩ ኸን ውረት ተስፋይ ናድካ ገሸኽቲ ናድካ ሐበንዳ አኩ ሙሲክ ፍደደ ኮ ህምበብ። እማና እንደ አውሃብረ ዋስርኹን ዋስረ ሰነኻ ውረ ዋስትኹንካ። አን ተስፋይር ዋስና፣ አን ተስፋይ ሪካ መረት ላኳረ ኮልፈሮ ናቤ በጀኻን ሌን አርባ ሺሼ ግርዓን ኒዲ ኮምንከ ኒዲ እረርሶ ድካር ውረ ዋኔት፣ ውረ አከት፣ ውረ ሾኽደክሜት፣ ውረ ከደመት፣ ውረ ሀበት፣ ኒቲ ከሮር መኾን፣ ኒቲ ክደለይ ተኮን። ኒደን ብኮዶ፣ ኒዶ ሱዳን ፈሮ ሰነኽር፣ ኒዲ ዲማ ዊል ገይሮም ብራኾን፣ አዋኽረም ብራኾን፣ ዲማ ዋንቀሩሉ መኾን፣ ኮል ዋኑ ከረን ዋኑ አኽን፣ አስመረ ዋኑ አኽን፣ ባጽዕ ፈሮ ሰነ አኽን፣ ኒቲ ክፈለው እሱሉ፣ ኒቲ ኦትራኩል እርጋ አርገን። ውረ ጀረብ ተኾንካ፣ ውረ አርብ፣ ውረ ስራኾን፣ ሽኮሬት፣ አን ዩሽክ ሚነድ የንክር ሽኮሬት ቁሲ፣ ንዓን አበቅ ትራባ ቁሰና ኳሉ ክፊቁት መገዲ፣ እምንድግ ኮዶ ሽውያ፣ እንት ኩምራሲ መልእክቲ አክረን ክርየት፣ መኾኸ መኾኹ ልርብኾን፣ ንኽር እንዳሃበ ኮዶ አብሽርካ፣ እንቲ ዲመ በስን እንተ ሐሰብ ራኹሊ፣ ኒልካ ያግልጭ፣ ኒልድ ደንቢረ ግልጭ፣ የንተየት፣ ሆን መኻኹለ ዳም ብሔር ሰና፣ እኽር ብሔር ሰና፣ ኒትክ ደና ኾለ አን ተስፋይ ዲ፣ ኒትክ ጋቡለ ሰና ኽርግን፣ በጋ ተስፋይ ተዓን፣ ኒ ሾኽደስ ንክካያ ዋስሊሉ፣ ውሪካ ሜታት ሻኹር ኒዲ፣ እንዳኸ፣ ትራኹስ፣ ውረ ጀረብ ታኹካ፣ ዓቐም ክመስ፣ ይዓምር ኒስ፣ ስያ ዓድራስ፣ ላላ፣ እነኮ ቴሌፎን እስና፣ ኒ ድራር ድምድግን፣ ይቤት መረ ታብዕ ዶላር ቦ፣ መናኽ ተስፋይ ዲ፣ ኒ ሾኽደስ፣ ንትግና መዓል። ጀና ባልደት፣ እንቲ ተስፋይ፣ ኒልስኩት ይረኸረኸ፣ ሐዲሲ ለዓባ ረኹን። ጀና አቅባልደት ጋበ ምልምልነ ከውብናው ይግነሪ እንትክስር ተስፋይ ትከም እርድ ልንደሌለ ይኾን መናን ና ተስፋይር ክር ሰበብ ፈደን ደንበርሲ ሰነኽር እነ ኒድ ለመለሚ ሰንገውሲ ኒሳና እዳነ ኹጣ እን ብረይ ነኹቲ ኮዶ ኒድ ግድ ኮዶነ ገቢለትነ ይነ ብሊናርሊ ገድዕ ድኹመነ ይረኹን ተስፋይ ናንር ግሩሻ ኾን ተስፋይ ሰነዮ። ናንር ትል ውራየ ግን ዐን 3024 ባረዲ ሰውረትሊ ናን ዐን እኒ ሽጉነናር ሰውረትሊ ገይጊ ጀበትሊ ፈርጊ ኒን ግን ናዕየሪ። ወላኪን ጀበትሊ እንተወሰነኸ፣ ጀበትሊ ተወሰነኸ ተስፋይ እን ሰውረሲ ኒላውት እይን ወክት ይነኹሊ ተስፋይ ስግኝ ነሩን ወላግና። ተስፋይ ኮዶ እን ኒል እርገው እን ወክት እንዲል እን ትረክስን ለመለም ስኽር ኒደርብ እርገውሉ። እመት ገለ ከቲኔክ ሺባ እኒል ምናድሊን እኒል እርገው ፍር። ገለ ትራኪኔክ ሺባ ድሕር ምሕሪኔክ ሺባ። ተስፋይ ትልግና ወግልጭ ይንስራነው። ተስፋይ አደብሮለም ቀደረው። ተስፋይ ወንተስሮለም ቀደረው። እንግብልት ናበ ትክብሮለም ቀደረው። ተስፋይ ትሽና ይስቴኮ ትራኮርኮ። ናንን ተስፋይ እንተሬክ ሺባ ኒላው እምብረ፣ እምብረ፣ እምብረ ትራኩ ሰማ። ብኢሳ ዋዶ ሆ አሉ ሰብኩ ማለት ተስፋይ ዋነ ደንቢ ላሁ ተቀም ለይስ ወለ ኮማንዶስ ወክት ወክት አላ ከረከ። በጋ ተስፋይር ትራኩ ይናን ተስፋይቲ አን ይገፍት ተስፋይት አምባላ ሁሉ ሽንግርወ ብሄርዲ አርበ ብሄሪ ድለፍቲና። እመ ተስፋይር መነ ተስፋይት አወየ ትራኩት ግን ይነ ትራቢነ ሁሉ ይስጉዞ ሀብ ነጉድ ነው ግን። በጋ ነናን ጂልን በኹኒ ታሪክ እንጋው ተስፋይቲ ታሪክ ተስፋይሩ ከተብሰ ድሙስ ተጋ ወለኒ ጨርንክ ዋን ተነንግር ንኽር ውሪ ከዶል አን ኮደ ዋን ቀርኹን ለኹ ተስፋይ ነይንግር ንዓለም ኒል መንደርትና ኸን ለኹ ፈን ሐቢ ንሓበ ቁትራብል ኢዳን ሰነ ግን አቡል ጋው እኽር ሰነ ካይረ ቁትራብል ግሊ ለኹ መቁትራብል ጉኹን እንት ተስፋይ ውረስራ ቁባልደት ከተብሰኒ ወክም በርከ እንከው ዱል እርጋ ኹድየት ተስፋይ ኖት ኒቅ ዲማ ንክ ውረስ ይኹን አመረኸ ውረስ ይሮግን ፕሮግራም ትፈረዳም በገኔስ ዐን ክም ዋኔት እሉ ቁትራከ ኮድ ይንክ ሽንግርወ ይነኽለ ቦምበ እነ ሽንግርወ ኒስ አውሃም ነተከልሉ እነ ጂን ሊስኻ ኮድ እን ታሪክ ኒኽሲ እኒ ህምባኽሲ ፌሉኻ ንጥቅምኖ አውሃብ ኔግን ኒድርብ ሸኽሎ ዲመ መኾኾ ትግዲ ኒት ኮድ ደንብርን ኮዶ ናጽነት ደርሶ ሰነ ተስፋይ ኒፈር ኒላውት አልኒ እኒ ነባኺ እርግረሪ ንማነ ሲገሪት ነይብራ አቁርንጋው ካና አቅርንጋው ትራኸ እምባኽሲ አነይ ብረውሲ ይወለ ይፊኹስ ድሂሶ ይፊኹስ ዋዕበ ነይ ከውት ነይ ወረበት ንሃብ የግን ዮግን ግራ ተስፋይ ኒ ከወሰነት ከደንከፍ የኳከን ላ ወቅት ራሕበጊት ወላኪን አን ኒት ቀረ ዋኑን ሲክፈሮ አነይ ብረስ ንሃብ የሉ ግን ወላኪን ኒት ሲሮኻ ዕድል አርኹማ ኮዶኻ ዕድል ኒላውት ዓገቦ አን እሲ ይኹን አን ቀደር አን ማነ አን ብርፍ የሪሲ እሲ ይኹን ዮ ብርፍ ያኹንማ እሲ ይኹን ላው ባራ ኾላ ተስፋይ ኒ ብረስ ባሮ ከርከበት አኽራሲ ጠፍድ ሰማ ኹን ኒ አወ ኒ ጠወት የሰነ ኸኮዶ ባሲ አኽራሲ ኮሮኻ ኡሪከ ትራኻ ቢያኹን ናን እንጂል ኸኮዶ ኒ ታሪክ ስርድ ኖል ሸኽኖ ኒሂ ንደኩሶ ንጭድ ነጉሰ ጫት ጉምዲ ንትክሴውዲ ንሃቤውዲት ኒስ ምንድ ነጂል ነናንም በኹኒ ታሪክ ሰሮ ልደንብ ግን እንሲም ኒላውን ተስፋይ አውን ግን ተስፋይ ውረ እርጉኹን ሲሳ ኩሎ በገ ታሪክ ኒዩክ ትረክሱ እርግኒ ላ ወሲድና ቀደረን። ጀና ጃርትክ ሴን ኩደንጎ ቢላን የከጀረበሪ ተስፋይ ይርሰነ ማና አና ወክት ጃቢት የኹሊ እና ይንእንነ ወክትል አኸን ሲሬ ሰኖ ተስፋይር እርብ ማናና ወይቕ ተስፋይር ሰነ የኹሰከው ኤቦ ስኽር ጭራሕ ምድር ወስኽር በረኽሰቲ ድላለት ብህር እሳው እስተ ኩሉ መድመደት ብህር ኮሰነው ናን ኒሰነውከ ዋነ ገነ እንጀኒ እንት ቋል ደኹሊ ተስፋይር መድመደትሊ እነ ዳምር ተሪ እውሰን እርጎኾን ገንደጠኽን ላሆክ ኒሹሩኽ ጠኽን ውርካበና እስቲ ይረኹን ዳምኻ እንተስፋይት ኒዋጅብተነ ስድኹሉ ይረኹን። አሪገፍት እንዓቋላኹት ኒላውት እንጂ ምስክርት የውፋላ ሆለትሎ ተስፋይ ንኒላውት ጃር መርሔሉ ይከው ስብድድኖለ እንቶክም በኩል ይከው ስብድድኖለ እንቶም በኩል ሺራ ሁለት እንበው ይትን ከለውዲ ይትሰመውዲ ኔን ስብድድኖለ ግን አን ይቅር አናን ላርን ሐመድ ደሪ ተስፋይኒ ኢንተርነ ይነል እመ ኮደ ይነላውት ሰብድነሉ እመኒ ኒኒ ንተዓምር ሰናሕረ ጃር ምኽሮ እንተ ትራኽቡኒ ተውሁበ ጃልት ነይኽር ጃርተ ሐመድኖሉ አን ተስፋይ ነተኸስሬ ውረ ዋስስ የሉ ውረ ኸእሲ ይኹን ኒረው ትራብየ ግን። ተስፋይር ክሪል ያርሳ ሐመድ ሀበሊሉ። ተስፋይር ክሪል ዐን አመረ ዳርጋ ውረየ ከማ እኒላውት ኮደ ይላውት ይላውት ኒዮክትራክሲ ኒሬሰስ ተመዶ ይላውት ይላውት እሽቦ ቁትራቤኽርሉ ንሂት ዐን ተስፋይት ይላውት ርፍ ሲኾነካ። ወአብሽርከ ንኽር ዋሱ ለርጎ ከለብርኹን ቁትራክሲ ይድ ኮደ ጂምስር ርጋኽንኪ ተመስገን። ዐናን ዋት ክጅናደስ ተመዶ ቁትራክሲ ኩሰ ታዊነስ ሶከ ደንቢ ዐንስን ቁትራክ ሸክሌ ያርኸ ኒረት ከረብሩን ኮድ ዲመ ስኮድ እንቲ ሽንግርወ ለበግራኸር ሽንግርወ ድደግራኸር ዲመ ይነ ቁትራክሊ ይነ ቀልብ ለኸር ይነ ቁትራክሊ ኸይነ ለበኪል መንደር ትቶግን ወናን ኒላውት ዐን ኒቁርሲ ናዱ ወለ ኮሙኒኬት ድርገ ኸላከን ንኪሲ ይኹንሎ፣ ንኪሲ ይኹንሎ። ወአሜን ይኖ ከለብር ንኹለ ንኪሲ ተስፋይ ግን እንት እመ ዲመሲ ይደነዚ ኩድላት አኽኖ ዲመ ደወል ስኒኖ ዲመ አብሽርከ የኩም ነኒሰነ ንኽር አብሽር ዩ ለርጋው ንደወይስ ዐን ተስፋይ ትጉሬ ቁትራብየል ተመስገን ዮኸን ይትገንዖ ኸናን ተስፋይር ክረይ አመረ እንጃር በስ ዓለል እንተ ዕሊስ እንተላውት ደበሉ እንንከል ደነኽርሉ ንዓን ኒኮል ኸን ኒኮል እምበነ ወላኪን ይነት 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 ለኳ እንተ ድን በኩን እንተላውት ስብደለ ይድ ለገር ድናኽር ይድ ሰገር ድናኽር ግንማ ንዓን ስብደለ ዐን እንቶኩም በኩን ዮግን እንቶን ነበር ወየ ኽርጃር ተሐመድ ነኩን ኽርጃር ግን ይታሰ። ጀነ እሌለይኖ ከዊርንከ? መሓርዝጊ ዐማር ድቁሬ ስቶክን አሸረሮ። ጀነ መሓርዝጊ ብራን ብራን ደባማ። ደባን። ጀነ ንኪ ከቲግረሰና ናው ክርከው ከቲግረሰና ይነኸርዲ ና ክብ ይነኸርደ ኮተ ይነዳንዲ ተስፋይ ህጀና ተስፋይ ምንዲ እምብሊንድና ጀመረ ደኮህም ባኩ ፍዳኸም ባኩ እማ ናነ ወክድኒ ተስፋይ መድመተትል ረስ ነኩን ኩንኹን እንቲ ተስፋይ ኩት ኩብረን ግን። ተስፋይ ይት ይዳንዲ ይኮ ይወረቢ ቁረዲ ይማደዲ ግን። ተስፋይ ይት ይዕሊ ተስፋይ ፊግር ብሊና አኾ ግን አንቋላ ኩሉ። ውረድ ሰውረትል ገሪኽ ለመለም ያኹዲ ይነት መርሐ ይነት ስሙድ ተቃለሳኹ ግርወ ግን ወይ አቃለስዳኹ ግን እና። እመ ተስፋይቲ ነከለ ለጋብድ ታሪኽ አኸን የቁትራክሲ ጋቢኖ ድምኖ ክርገረስ ነሊ። ተስፋይ ሩክሲ ካከን ተስፋይ ኒስሙድ ከተብስረሻው። ውረድ እነ ይነሻን ሰው እስተው፣ እነ ተስፋይ መርሒው ርገው ይነሻን ሰው እስተው ዲ፣ ይነሻን እንሸው ሰው ዲ፣ ገሪኽ ይነ ማልዲ ይነ ንብረት ድዱ ርገው ቃልሲ ኤርትሪኹን ዐውቲትና ይኖግን። በግነ ተስፋይ ሰው እስትና ታሪኽ ኒዮክሲ ይምጣሕድ ነሱክ ሰግነን ታሪኽ እንግግነ ሰናኽነ ከብቲ ይኖግን። ውረድ ንግን ይነ ሜርሓይዲ ይነት ሰርዑ ርጋኽ ግርወዲ ግን ወተቃለሳኹ ግን። እማ አን ለበዊ ሰነ ሱክሲ አከን ተስፋይ ታክሌስ ያኹ ስሙድ ከተብሶ፣ ኒ ታሪኽ ከተብሶ፣ እነ መንእሰይ ይነው ሰው እስተውዲ፣ ይነ መንእሰይ ተቃለሰውዲ፣ ናኾር እነ ቡክሌት ተስፋይ ሩኽሊ መስገብ ስድኖ ግን እንይርአይ አንህምባኹ። ጀነ ምሕረዝጊ ተስፋይ ፈለኸ ባሩኽመ ኒግሪል ተስፋይ ውረሻኹን ተስፋይ ተናን ፈለኸ ባሩኽመ ኢረኹን እመ ተስፋይር ደንብይን ካምቢት ነኽር ወርብሸት ነኽር ኢረኹን። ተስፋይ መርሔኹነ ደርብት ፈርነን ላሪ ብሸትነ አኸኒ። ውረት ተስፋይ ንክሰውስ እኩን ግረ ተስፋይ ኒ ዋኔ ህምባኹስ ሰነ ግኝን ቋልና ኩሉ ውረት ኒ ታሪኽ ጣፍሐ ፈረን እነ ይነ ቋልዕዲ ይነ ሻን ግናቲ ዲት ኮዶ ታሪኽ ተስፋይ ሩኽሲ ክቱብት አኸን እንደርብት ጋብነ አኽንን ረዲ ድነን ገእስነን ኽር ተስፋይ ሰውስትጋ ሰነግን ክርጋ ሰነግን ኒ ፈለኸ ሸኽኖ ለመለም ይነ ሸኽኖኹን ወላሪ ተስፋይ ኒ ግቡእሴ ግን ንደኩሆም በኹማ ተስፋይ ሩኹት ተስፋይ ክላ ታሪኽ ኒኹሲ ይን ክወግነን ተስፋይ ክሮእላኒ ይን ታሪኽ ኒኹሲ ጉድና ሸኽኖኹን ያንተኒ። ጀና ደንጎቢ አኒ ከጀረበሪ ተስፋይ ሲ ኒ መስዋዕት ኒዲ ለመለም ይሰንገውዲ ኒ ዕያልዲ ኒ ድግዲ ከዶ ቆም ኤሪትሪ ኹድ ውረን እሽከ ደኩስተ ጀረብራውን። ተስፋይ ሰውስቲ ኹይኖ ስሪነ ሻኸኒ። ተስፋይ ኒ ግቡእሴ ደኮሆም ባኹግን። ተስፋይ ኒ ታሪኽ በህርግን። እማ ተስፋይ ፈለኸስ ሸኽኖ ሸኽንኹን ግንግረ ተስፋይ ሰውስቲ ኹይኖ ይነ ስረነዲ ይነ ሐዘን ዲትል አኽነ ሻኸኒ የንተግን አን ተስፋይ ገሪኽ ድቅ ታሪኽ ባሮም በግርወግን ኒ ታሪኽ ተጣሕፈድኖ ይነ ላውስ ሱክሰግነን። ተስፋይ ሩኽሲ ይን ግንሲኖ ምናኽር ግር እረ አዳም እንቶ ተስፋይር ድርብ ዲ ተስፋይር ታሪኽ ዲ ቋሊሰ ኹነ አዳም ዋኒ ረሻኽል እላኽር። እማ ተስፋይ ገሪኽ ከደሙ ይነ ወረቢ ላኽን ሙሉእ ኤርትሪ ትራኹልት ተቃለሳኹኒ አክነን። እማ ተስፋይር ታሪኽ ከተብ ሰገን ተስፋይ ሰውስቱኽ ማለት ግን ዛር ታሪኽ እንጋድ የኩን አንገድ። ኻላስ ጃርትክ ሲን ኩትና አንገ ይገፍት ወንቀራታቲስ ዱማ ህምበኩን ናን አኒገው ከይተ ጀረብ ረውዲ ለሄግተ ጀረብ ረውዲ ክምረም ኮዶ ደኩይ። ገድም ተስፋይ ሩኹት አከን ምሮራ ይስተው ከገሪው ግን ላኪን እንገሪው ልድ ነናን ጋብ ግጀ ሰነ በስ አን ለበዋ ሰና ስብሰሪ ላርኽር ነ ተስፋይር ታሪኽ ሲ ነይነሻን ኒድ ተቃለሱ ርገውዲ ኒ ታሪኽ ሰርአውዲ ናቆር እክቦ ክቱባትት እክብሶ ኒ ታሪኽ ከተብሱረካ ያግን አንያው። ኻላስ ተቆና ጃርትክ ሲን ኩትና ኢንሻአላ ኒትኻ ጃር ኒረድ ጀነት ውኒት እነ ህምበው ስኻ ኤማን ተብድ ውኒ። ጀና። ደም አዳም መንደር ተላ ታሪኽ ግን መንደርታ። ደም አዳም መንደር ተላ ታሪኽ ግን መንደርታ። ዓውዲ ትኹይሳኽኒ ሽጉል ታሪኽ ጊረ ከደማ። እንከል ሱራኒ በኒ ልድመጠያ። መንደርትያ ይገኒ ሹክሲ ታሪኽ መታን። እንጀሚትል ኸጋመን ነኪትል ኸኒ ንሽከተምም ደም። ታውን ደንቢ ረከብተኤም ትሮ ገሽከ። ታውን ደንቢ ረከብተኤም ትሮ ገሽከ። ጀና ሰላም ወርከማ። ጀና ወይ ከለሌኖኪን፣ ተኖረ ወለሌኖኪን። ለተአብ ተወልዴ ቁረ። ለተአብ ተወልዴ ቁረ። ስዊዘርላንድ መንደር ተኩል ወቅትኒን። የን ክናን ተስፋይር ክረት ዋስረም ብራ፣ ተስፋይር ክረ ነመድ መደት ይخسر ቋል ዶክነት ናኒ ስብድነት። እንተ ተስፋይር ክረት እዊል ዋስረ ሰንዓ፣ ወይ ቁድር ወረ ዋስረ ለተአብ። ስዊዘርላንድ ዋኑ ዋሱ ኒክረስ ገሪብ ዕነኒ ወይ ቁርበት ዋሱ ገሪብ ወይ ዱላር። ተስፋይ ወሱ ከባቢራ ብዝያዳ ከኮዶ ሪሸት ድላት ገሪብ ኒኩይና ትክሰሩ ማለት ተስፋይ ቴ። ተስፋይ ፍኔስትረድ ጸጥንትኖ ሰነ ፍኔስትረድ እግሮ ባንጉቶ እግሮ ፊዮ ፊኖ ሰነ ነገር ከዋ ከገ ኢሮ ግን ገለመለ ኒት ገእሴው ኒት ከታተል ንግድንኩን ማለት ተምሃሮ አኽኖን very curious እግንኹን ምሴካ ኒኹትካ ዋስነካ የንተፋት ንግድንኩን ውረድ እርጉኹን ነሻኽ ግን ይንሉሞ ገለሰ ግን ይንሉ እርንኹን ውረና ተስፋይ personality ወላ ኣተሓሳስበኒ ኮረከ ኤረደሰ ወያ ሓሰቡ ውሽጣዊ ረ ስርዒት ርግፍ ነተምሃሮ ሰና እና እንኮ ሰንትመኒ ነረ እንደ እንኮ ሰንትመኒ ንክኻ ቢሮ ረድ ድኹለ ንክኻ መደምሰስ ድኹለ ይኔክ ኢነ ኮልድ እድንሰን ነኩለ ንኺድ ሰጋ ኩለ ይኽር ውሪ ከመደምሰስ ትርሳ ዝድሂስ ረኾን እንትኡናሊ የኩለ በገኔስ እኩብኖኻ ርእስ ነርግን ኡናሊ ሽጋረዲ የንስ ከውርግን ጉትን ይዲ የግድ ፍረዲ ሪውርግን ሆነ ድካንዲ ድካን ኮ ገሪ ጉይት ርግቲ ፈርዱ ርግላ ኒ ደራ የም ና ሬሳም ጊሪን ናን የን በጉ ገምነኩን ኡናሊ በጉ ክብረ ነገርናኸን ሽኮርዲ ሰጃይርዲ እድኖ ጋኸል እረግ ነው። ሽኮርዲ ገሌ ቃበለት ከመ ሰላዲ ትፍልድ ነው። ድድውናኩንማ ና ጀረብ ደው ስጅብነኩን ይሓልቲ ክረ እርግቲ ክብላጽ ይስትረሪ ናደው ከጨበርኖ ኣደነኩና ነምሸስ ነብዳልና። ወልዴሱስ፣ ወልዴሱስ። ተጋዳላይ ሌማስ ትቀረብ ገኒትን ተኸላስ ነው። المهم ሌማስ እረር ነው ኩንሎ ነኾነት መናኮ ተስፋይዲ ወልዴሱስ ኒዳ ተጋዳላይ ይስንሰሪ የልሻ ሰው እስቶ ሪሸ ስነዳ ማለት ይገናና ሪሸ ትረው ምሴ ከፍት መራ ውዑ ኣን ተቃለስቲ ፈሪኔ ኩናርሺጋ ጋፊል ናል ነብረዲ ሰጃይዲት ገሰው ናው እርግኑ ኢንኸ ቀጻሊ ረድ ኣንከረም ፈርዲስ እንዳ ሀቡ ኒልት ኻ ተስፋይ ረው ኣፋን ቀየርኑ ተኸፍለ ኒደም ኣስመረ ኒደም ገሪኽ ኒ ታሪኽ ሲ ዋስብኹን ውሃቤ ውግእሊ ፈራሰትኒ ሓቦን ተስፋይ ውረሲ ኩን ይነሸኑ ኒጎሊ ተጎሊት ንኹን በጋ ገሪብ ዓጀብ ዓጀብ ስንኩን በጣለት ማለት ንወጣኹ ሓንሓና ንኣኽር ተሪፈሩ ቃልሲ ትልፋፍ ኒስ በሃር ግን ተስፋይ። ግርም ኣጀና ለታብናን ተስፋይሲ ይኖ እንቃ ጎሊ ዱ ሰንገው እንተኸርና ዱ ሰንግራ ኩን ተስፋይ ሰበብ ጎሊ ስቶ ጎሊ ተልት ወደ ልብ ድራኹን። ገሪፍ ጎሊ ተልት ግን እምን ኪደትና ውረን ይረን ልብ የሎም ፈጠረሊ ገሪፍ ጎሊ ተስፋይ ውረን ይስተዋል ገሪፍ ጎሊ ራእሊ በገሻከል ኢሎም ላኪን እንሲን ይኖ ሰነኸን ኣደ ሕበርሰ ጎሊ ተኩን ገሪፍ ዓጀብ ስርኩ ትራኹት ማለት። ያ ጀነማን ሰከር ወቅት ልና ተስፋይ እን ሕርየቲር እን ለመለም ንሰከር ጋኹል ኒፍና ንሰከር ገው ልሽክክ ገሪጭ ዋነ መርጉኹንሉ እንቃ ኣኸን ቁራኸን ያኒ ሜደፍትኖ ፈርድኖ ለመለም ይድነ ናዋጣን ሊ ተርብህር መርጉኹን ተስፋይ ከደንፍና ተስፋይ ትርተኪን ተስፋይ ሰከንደሪ ተማሮ ርግን ኾኒን ሕበርበሩ ርግን ኾን እንግሊነ ገፍትኻ ተስፋይ ሩክሳን ገሪ ትረኽየ ተቐደረ ልበስ ነበሬ ስዋስና ኣኽተኹ እና ሽኮር ደው ሽጋረ ደው ግቢኖ ግን ይኖ ሰላዲ ፍድነ ኢል ኣኽገት ኮርስ ይኽርኮድ ወተሃደር እርጉኽ ገሪ ተጻፈ እርጉኽ ማለት ግን ይገፍድ ተቃውሶ ግን ኣንፈር ደቕዮ ንስኮ በጉር ግን ነዲነ ሌኸ ምኽንያት ኾነ ገሞ እርጉኽ ማለት እናጥዋልያ ኣው ቲ influence ሲኹን ተስፋይረን ለየዮ ተስፋይር እንትረኹት ገሪ ተው influence ተኾ ገሪ ተው ወተሮ ይንኻ እሪው እርግኑ ይነጃ እነ ሰላዲት ፍቲሰው እና ኣዊረ ስርርዕት ፈሩ እርጉ ወላ ኣስመራ ዩኒቨርሲቲ ዋንትኑ ፈሩ። ቃላ ጃርትክ ሲን ክትነለታ። ትራኽር ገመና ክርድለኒ ነኽለማ ኹደይ ዋስስታ። ዱኽ ይስትረኽር ሐርመቲ ክርድለኒ ነኽለማ እንኩደሀይ ሻናር ዐገላ። እንተ ክራ፣ እንተ ክራ፣ እንተ ክራ፣ እንተ ክራ ኣኽላ፣ ኣኽላ ስኻ ጨራ። እንተ ናሽሽ ፈስቴው በለዲት ሰርገዩኽ እንተ ብርጫርያ ስቋን ተውተርዱኽ ሰርጉል እንተ ወቐይ ይነዳክ ዐከኩኽ ፋርሳን ፋርሳን ላምር ሰላንተናን ፋርሳን ፋርሳን ላምር ሰላንተናን። ደጀነ ለለይኖ ከዊን እንቲ? እድሪስ ዳውድ ዑመር የደክለ። እድሪስ ቤሪት፣ ያኒ የንተርነኻ፣ ያኒ ተስፋይ ናተ ረሐም ስሑኖ ሰደክለ። ጀረፍ ጠብዓን፣ ያኒ ኒመታን ተሐርግት እንግሊዝ ቤሪት። ደጀነ እድሪስ፣ ዋዳሕነት እንትረት ኣኾካ ከን ትከቲግረተና ተስፋይ እንብህሊልትኻ ናዳንግን ግናቲትኻ ናኸርግን እማ ተስፋይ እምብሊነል ይነጀመረ ሰንጋ ኹግን ናና ተስፋይ ፍዳእክና ኹድ እንቲ ኣኸብረ ዋስር ኹን ዋስር ሰና ውረ ዋስር ኾንካ። والله طبعا يعني ተስፋይ يعني ይድ بالرغم ይጂል ኣኽላ ተስፋይ يعني ይግማ ኣኽላ ዮግን መላኪ ኮዶ ተስፋይ يعني ኒያካንሻ ብሊንሊ ኮዶ ኒያካንሻ ኤሪትሪን فيعني يوا واسكن يعني لدنت مو يشان دوني لرغم وش وانتي وراقب ندون يعني إن شاء الله يعني دار توصير ملاكين قد مكره على العالم كن كرو ينوصلك كرو بنت بقى ተስፋይ ቲ أمريري ተስፋይ يعني سحدي تسني حدي وجهن داون يعني حرية إريتريا بيستو شكس يفو أنا أمري وانتو سيزات نيجاب يعني قضية إريتريا كد شخصتو يعني هم مرغوب بونسك ما وقت ندرجة وعي الشعب ينود معناه يفهم وطنه فهم يعني أجره نكود عالم ተስፋይ يعني إن role model يعني يند لأنه يعني role model إريتريين تقلنا ተስፋይ لأنه إن لما لملي role model جرت إن إحنا دين قلنا يعني كو ينجيلي تشي كفيرا يرقب وريقو يستر بيع لأنه قال لك قالت لي اهتمام رقب يعني تشي كفيرا بقى يعني إريتريين ተስፋይ وقت ندين يعني إريتريين نيوغنا تشي كفيرا ينحبنا بقى بلين سنة لاقفت يعني إن كبرت نيس يعني ونل يعني إن مجد إريتريين سنة كودا وسترا وانتيت له إن هم مدين كودا دور ተስፋይ دونا ተስፋይ يعني صحيح يعني ተስፋይ ተኽለ يعني شباب كرلي فاسو لقدام كرم كرة ينو قدرنكم بلين دينو قدرنكم ولكن إريتريا بامتياز كده يعني لأنه بخورجا ተስፋይ تكسيو تجيبو يونسك يعني إريتريا يعني مناضل السنة قدينا. شكرا إدريس ጃርትክ ሴንኩት። ደጀነ እድሪስ ተስፋይ ፈዲኹ በኮል ዱኽማ? أيوة. ናን ተስፋይ በኮል ዱኽማ يقولي يوا. لأنه ናን يعني إريتريا يستخلص. ተስፋይ ኒመታን في. بقى يعني ملاكين نضال دي، لملم دي، siempre وجه شا. ናን وجه ينا وجربه. خلاص. نا ممكن يعني نيل سياسة جدا. ممكن ተስፋይ يعني يولي فقرما فقلا أخلاق. لكن إنه وقت نيل يعني ተስፋይ جربه غير انت ተስፋይ كده قدره لملم البخلي. ممكن يعني لملم أجواب لي خلاف وأكيد قدره ما عندي مشكلة. بس ملاكين ተስፋይ جربه غير إريتريا نيل جاي تما جاي يقولي يعني أن يكون يقفد 3 سنة جاي لا يعني. ملاكين ተስፋይ وانتر ناو يعني قانون تفضلي مواطن احترام شغلي ناو كني رفرنو نجاب ناس نكي فرانكفورت ما جابين نجاب ناس نكي يعني كرين ተስፋይ يعني كرم فرنو أسمر فرنو دوينو رجوكنا ناقلما نيجي واجب. ገለ ይን ስኖ ነጋብኔስ ኒል ጋቢኖ ንኪ ይነበልን ጋቢኖ ቀጠርነ። በጋ ይን ነመኾር ንርግነ ኤሪትሪያ متكامل አኽልና። በስ መላኪን ኮዶ إن شاء الله يعني ግርገንትሮግን ተስፋይ يعني ኒበለገ ኒኤሪትሪል بصفة عامة، خاصة ኮዶ ከረንሊ يعني ኒአይኮን አኮግን። Okay, ጀና እድሪስ ለደንጎብ ኢላኔ ከጀረበሪ ይን ይነ ሹትል ወንተርኖግናን ይነ ብሊነል እነ ተስፋይር ሰና የው፣ ተስፋይር ጃብደኮው እነ ተስፋይር ሰና የው ጭልዋነሻው ብሊነ ኮል ወሪ ኮዶ ብሊነ ሻሚል ግሪው ደክሎ እማ እና ኔት ህጃም ታሪክ ማለት ግን እንድቢት ነብና ዶኩመንታሪ አክ ነብና ኒቁጣዲ ውረተካ ሆነካ እውኸነ ንዝኽስታ ሆነኪ። ናን ኒን ግና يعني ናን sempre ጨርነት በውዲ ጋብሉ ግና يعني ተስፋይ يعني إنجازات ኒው يعني ጦር ኤሪትሪ ከሪዩ ግና ወዲ ትከውድ ምዛል አሕና يعني ናን ኔስ ለጉን يعني هل ተስፋይ ذاته يعني የሐያት ታሪክ ሲ يعني ደወንደማ ግን ሪኮርድ ሲረማ ይነ ብለን የው አንቲሮ ሊ ንግን ሁን ዋነ ገን ልጉር ናን ሲሮ ሻክ ንግን ሁን ኒሰነ ግን يعني ሐያት يعني አናን ተስፋ ሸኩን يعني ተስፋ ሐየመን ሐየመን ገለ ከተበ ዋንቲሮ يعني አከ ገነ እነ ኒግም እነ ኒድርጎ ሸዋድር ዕያን ግን እንትኖ يعني ከተብነ ሻንኹን ይኖ ሻንኹን አልብሲ አብድ ጋብስታ ወሰ አብድ ይኖ ክታበት ጋብስታ ወሰ ክታበት ይኖ ፈኒንግኒ ተስፋ يعني ወላኪን እነ ሐያት ታሪክ ነው። ሰው ወለ ነገር መሀል ስነ ሻና ሀቢን ذاته ላገብት 20 ሰነ ይገበት ነው 20 ሰነ ወኒ ሰነ ግን يعني ወጠን ወቱ የማ خلاص يعني እንቲ ነገር አካንሲ يعني ኒጂብ ነዲ ኒሓዊ ነዲ ኒድድ ነዲ አኽላከ ወሰፈ ሰርዶ። ጀና እድሪስ ጃርትክ ሴን ኩል ደንጎቢል ንሂ የኹል አከንታ ዲታ ንሂ ኢሪት ሻኽር ግን ኢረሪ ክብረን አን ዋንቀርቀሪ ከማ ይቶ ኸጀርብር ዋንተን ይቶ ድርብ ወከመኩ ኒሰንኸር ና ተስፋይ ኒ መስዋዕት ኒ ለመለሙ ንቃ ህምበውዲ ኒ ዕያልዲ እዳነ ኹጥ ቆም ኤሪትሪ ኹጥ ሽምቡ ኹጥ ቀብሊን ዶክስቶ ጀርባ ንሽካ ዋንተን ከዶክስቶ። والله طبعا يعني ብሊን ጋብ ስኽነንቲ ጥቋል ደሕሰነ ግን ይጋብ يعني መላኪን ውረይ ሪደን يعني ኤሪትሪያ يعني ነሐቅኒስ ገብቶሽ يعني ቋንቋ يعني ይነ ዓዳት ይነ ተቃሊድ ኔስ ጋብ ሰግረሪ ኔት ፈኪሪን አክነ በረ ኤሪትሪያ አክን ጠቀም ሸሕት ማለት يعني በገ ኒል ውረይ ሪድ يعني ሲያሰት ላገፍ يعني ሕዱር ዲን civilization ሸዓብ ኳ አርገፍ በገ ኒል ውረይ ሪድ ኔስ ደገውን ፈረሾ አናኒ ቆር ግናቲር ግና ድውሎ ምርጉብና እሩህ መነ ነፈር ተፈተኹ አረሊሉ ዳም ሰነ ገሪዮ ተስፋይ ዓሸርሊ መላኪን ናኹ ዶር ሻኹግኒ ለኮ የወነት ነገድ ንኹንቲ መላኪን አርአሉ ተስፋይ ወቅት እንዲ ኔስ ነው ተስፋይ ይረገ ዮ ዱር በገ ኔስ ይሎ ሻኑግን ኒግን በገ أكثر يعني مسؤولية ሸኽኑ ፊኔክ ድዊድ ነው يعني ወሮ ዋስስት ሎ ምርጉብና يعني ናብልና ከብትኑ ናብልና ፉኑ ተስፋይ ፉንሲ ተስፋይ ስኮሊልድ ጉሮክ ይኑሲ يعني ወሮ ዋስስት ሎ አዋህ ቢና ቃኑን ርጉም በገ يعني ኔስ ሊዳን ወጃርትክሲን طبعا يعني لا تكسين، لا تكسين. فرصة فيك بدنا. يا لا تكسين. ጀነ ኪሰሪሲ ዊንካ ሙሴ ዐማር ወርከም ውረም ራውን። ግርም። ተማም። ጀና ንኬና ተስፋይ ርክረስ ዋስር ሰና። ተስፋይ ርክረስ ዋስኹን፣ ናት ጀርመን እንተ ዋኔት ዋስን እርግንኹን፣ ስድስት እርገት ወሕክምኒ ወንተተ እርገት፣ በዳዊት ከለብ ሮዱ፣ ሕክምኒ ወንተተ ሱል እርገት ለይትን እርግንኹን፣ ወኖርወይ ትልጓስ ገሪኹ አይቶና፣ ኢንሻአላህ ጃር ምሕረት ገምድረልይኖ ገሪኹ ኒት ተንቀሳቀስ ኖበር ገለ፣ ፋይናንሻል ኸር ካብ እስኪ ተሻቆል ኮይኑ እርግንኹን። መገር ሰዓት እርግንኹን በስ፣ ይወስደማ እና ዋንቃር ኣንት ዋንቃር ተውስናን ዋንቃር ሶኽር ታሪክ ሶኽር ቢሮና ወሪ መጽሐፍ ተኽር ከተቦ ነስ ከውት ሚሮ ኡሮ ነገሪ ሰዓት እርግንኹን። ገድም ጃርኻ ኒብስክ እሶም መገድምናን ጃር ኒረት ከለብርኒ ወገሪቦ ይንኹን ይና ወረበ ስርጋት ዕዱ ይና ገሻኹር ኣኩንስክ ገሪቦ ይንኹን ናኸር ናቃሰትር ዋስስ ትኹና። ጀና ስዲሲ ግርም ጋብሬ ተስፋይ ምንም እንድክን ማነር ጋኹ ለመለም ምርት ይኹላ ኸን ንቲ ኣኳራኻ ዘገን ይክርግር ጋኽራሲ ገሪኽ ከተማኹዲ፣ ጢሳኹዲ፣ ኒፊኹዲ፣ ኒምህሮዲ ወኹብን የና። ኒሰነኽር ግንማ እናን ተስፋይ ፈለኸ ባሩኽማ። ተስፋይ ፈለኸ ባሩኽ የዋ። ተስፋይ ኒሓያስክ ምንሴ ከኒ ሽብልተርሴ፣ ኒሽብልተርሴ፣ ኒትከስክ፣ ነይነ ወረበስ፣ ቁልቁሉ ሱረት ፍቅር ሕበሪ፣ ሀገር ደረጃ ትር ገሪኽ ቀደሙ፣ ለመለም ይኹን ኢለበከ ትክር፣ ኒሒድ ትክር፣ እና ኒመሎ ዕድሜ ትክ ለመለም ይኹን፣ ኒሹሽቅር ሐሰብለ፣ ኒከውድር ሐሰብለ፣ ኒወረበድር፣ ኒከውድር፣ ለመለም ይኹን፣ ኒናኾርኳ አላቅትክ ናት ትበሊ እንዲ ናኾርክርና። خلاص ጀነ ጃርትክ ሲንኩት ሙሴ ዐማር፣ ኢሰሪሲ ያ ረብ ኢንሻአላህ መቆለዲ ደማ ኸኒ፣ ተስፋይር ሰኔውኻ ኢንሻአላህ በጀኸና ወር ኳርስና ወር። ከደን ጉራድኖ የነትረሐምድኖ እንተ ሽቁድኖ ላጎቕልክድኖ ትክሊ ዓገልድኖ ርሂት ልሳድኖ ምርውያን ምርውያን ኣብ መስተላን ተእካን ምርውያን ምርውያን ኣብ መስተላን ተእካን። ኣውትክምነን ተንኻ እንተኒነዲ መርማዲራ ናጀመራ በለዲ ኤሪትራ ናመኸላ እምንድቋላ ይነሞዳይ ብቕሲ ተፍረ ጨሎት ፊቕቱ ኣቦው ስነሓዳን ኤሪትርየር ምዃኽ ከርድኒ ጃርት ተቕራን ተኣካን ኤሪትርየር ምዃኽ ከርድኒ ጃርት ተቕራን ተኣካን። ኬነ ለለይኖከ አዊንከ? ነጋሲ ሐምዴ ኹረ ይስተኮን። ነጋሲ ሐምዴ ኹረ፣ አብራም ራው ነጋሲ። ግርማ ተማም። እጀነ ንኪና ተስፋይ ተኽሌ ኹረ፣ ይና ገሻኽዲ፣ ይና ይኒ ጀመር ናኽዲ፣ ይኒ ፋሺት ናኽዲ፣ ግርወስ እብድነ ኩን ኩን። ናንገነ መጥመጥቲ ለረስ ግነ ኩንማ፣ እንቲ ተስፋይቲ፣ ተስፋይ ክራስ ሆብረ ዋስር ኹን፣ አዊል ኸዲሪ ኹን፣ አው ኸድዊ ኹን ካ። ተስፋይ ክረስ ኣን ስዊድን መንደር ተኸርግን፣ ተስፋይ ክረስ ካ ኒልምቦ ቁራ ኮይነ ሻን ደርብት ግን ኣዋሳ። ንስኖ በኻኽረሊ ተስፋይ ጣንን ኣረውድ ላኽን፣ ተጋዳላይ ግን ላኪን ተስፋይ ጣን ለመትራን ለመተትርን ግን ኣቋለኹ። ሰኸትራን ሰይኻኻ ከሰሊል ኒድትክ ያኽዲኖ ርኩ ኮለ። ተስፋይ ኒሻን እንከላኽ፣ ኒሻን ከበርዳ፣ ኒምልህ ይወስክ ሀገር መታን፣ ያኒ፣ አረ በኸር ሰራ ቁሪቢ ለመለም ያኽብሮ ግን ምን ተስፋይ ክራ፣ ያኒ፣ ሀገር ደረጀትከ ከሳራት ግን ሂናት ከኮደ ብሊስ ከነ ከሳራት ብሄር። ስለዚ ንስን በኻ ከነሊ ላኪን እንክረ ዲመ ይነዲ ግን ስለዚ ኒትከ መንግስተ ሰማይ ወኒ ክንቦስ ሓጃ ሰዓት ወና ተስተኽር ይምር ከሳርነኹን ከሳራት ብሄር ግን ላኪን እንክረ ዲነ ዲነ ወዲነ ግራር ዳኸውት ዳር እስተኸላ ጀና ነጋሲ ተስፋይ ጋነኹትካ ኤሪትሪ ኒልት ኮዶ ላጤ ኮዶ ይነድ ይነ ብሊነት ካምቢስኹና የው ሁመነኩማ ካምቢስኹመነመ ተስፋይር ግሪር ይን ተስፋይር ሰነየው ኳርሶ ኸርበኹና ወረቢል ማ ወርን ሀገል ወር ወረቢል ህምበኹመን ተስፋይር ሰነየው መሶመ ወር ተስፋይ ኒ ሰነየው ኳሮ መባረ ህምበኹን እመ ኒቱ ፈርኹ ኒራውን። ተስፋይ ነዳም ህይወትኒ ኩሉ ተስፋ ቆረጸላ ኳርሶ ህምበኖ ላኪን ከኽራሲክን ጭብጢ ስእልና ጉዳይ ተስፋይ ከደመ ክስነ ከደመ ክና ነኽራሲክ ነጋሲ ሰና ቋለ ኩሉ ኩሉ ሳደ ከሻቅ ሳደ ከበሊን ያ ላኪን ተስፋይ ነን ይሽብልት ተርሰ ወላ ኒድር ገግ ነገር ወላ ዕድሜ ሳወት ተመወ ፈረይ ስእነን ሉኽር ኒክድመድን ይታዊ ከእንኹን ኒሻን ሱክሶ ብሄር ኣኾ ግናይ ብሄር ብሄር ግናይ ግናይ ድርጋ ኸውት ከሳረት ብሄር ግን ላኪን ሳደ ነሊኒ ያኒ ምር ተስፋይ ከደመኽሲ ከደምነ ዝዓነ ሸኽርኸ የንተ። ጃርትክ ሲብክት ነጋሲ ጃረበ ኪሰሪት ጃሬማን ወኒ ና ወረበድር ከውድር ኒ ድግዲግ ኒትኻ ጃር ኒረድር ኣሕመድ ገምድኒ። ደም ኣዳም መንደርተላ ታሪኽ ግን መንደርታ። ደም ኣዳም መንደርተላ ታሪኽ ግን መንደርታ። ዓውዲ ትኹይሳቕኒ ሽጉል ታሪኽ ጊረ ከደማ። እንከል ሱራን ይበኒ ልድመጠያ። መንደርትያ ይገኒ ሹክሲ ታሪኽ መታን። እንጀጊትል ኸጋመን ነጊትል ኸኒንሽ ከተመንበን። ኣውን ደንቢ ረከብተኤም ትሮ ገሽከ። ኣውን ደንቢ ረከብተኤም ትሮ ገሽከን። እጀና ወርከመ ደባማ። እዊን፣ እዊን፣ እዊን። ሙሴ ዐዋቴ፣ ስዊዘርላንድ። ግርም። እጀና ሙሴ ዐዋቴ፣ ንኪ ነቋል ደኩን ክሮ ኩነት ክብሰንጎ። ይኒ ድክብስና መነኳ፣ እጀና ምንምንዲ ና ኒት ጀመርነኹ፣ ተስፋይ ተኽሌ ኹት መድመደት ግን፣ ኒ ስድን መታን ምነከር ግርመንቲ፣ እነ ተስፋይ ርክራ፣ ውሪኮን ኩለ በኪለካን ተዓምቦን። የዋ፣ ሙምኪን በደረጃ ትክሲን ኩት ትጽው፣ ደምብርን እንቲር ጅረሰና ተስፋይር፣ ይነልት ሲርና፣ ኒትክ ኒ ታሕቲተው ስቃይ ኣሕጊ ወረበስክ ሽቁሻሕ ግን ውረድ ኣዳም ነዋያኽ ዱመት ኣካን በህርጋ ኾል ሲሩ ነንጉሲክ ትክስ ኣካን ገይኹና ኣንግር ግድም፣ ነት ጀርመን እንተዋኑ ግን ኣንዋሳኽ እማ በኽት ኪያኽሴ ከም ወሻዒልት ተርሴኒ ስብድን ፍትሓስል ኣሕራሲክ ሓበርሲኹን፣ እን ኒሲርና ሽኹሹ እንጉሲክ እን ተስፋይቲ፣ ምንድክ፣ እን ኣዳም ውሪኮት፣ ትክ ያኹዲ ኣዳም፣ ሕሹምዲ ኒሃክነት ኒመስዋቲ፣ ኒቁርዲ ኒዲ ለመለም ይርገውዲ ኣሜሪካ ይልድ፣ ኣውስትራልያ ይልድ፣ ኤውሮፕ ይልድ፣ ላታኽኖ፣ ስብትኒ ሓበርሲኒ። በገ ተስፋይር ሲርና፣ ኣካን በህር ጎት ግን፣ ኒ ገዮን ኣምባኹ ይነበረ ቢል። ተስፋይ፣ ኣዳም ርሰና፣ ማለት ኣዳም ኒ እደብት፣ ኒ ምርወትት፣ ኒ ረሕመትት፣ ርእስታኽ ግን ለመለም ልኮዶ፣ ይና ገቢለት ኩለት ካያጊ፣ ናድክ ኒዲ ለመለም ይርገው ኤሪትሪ ቁርት ኸር። አክዲ ፍሪርስ አክዲ አዳም እርጎፍ የኩን። ጀና ጃርትርሲክ ሙሴ፣ ውረኳ ጀረበ ቢስረ እና ተስፋይ እንቲ ምንክን ለመለምሊ እርግር ሐርግን ለመለም ስር እር ሐርግንማ ተስፋይ ሌገ ገሽት ግኒ ነው ቋለና ኸሎ ውረት ተስፋይ ላገፈትኸ እንሽኺንተዲ እንሽኽዲሰንተዲ እርጎፍ ሊንገረ ኮዶ ሰኸንት ውረዲ በኪዲ ደባኑ ኾዲ ሰንገኩማ ተስፋይቲ ላውላው መነ ማንዴላ ኤሪትሪያ ኹን ይድኖ ለጀርመኖ እንተ ውረይ ረኾኒ። ምንግን ተስፋይ ኒድግስን ነ ይርግጅረሰና ኮዶ ኒያካን ተስፋይ ይቆምዲ ይበረዲ የለመለም የቀዳም ኒግን ከዲመ ቀዳም ለመለም ሰገራው ኒ ቆም ስኽር ኒ ባንዴረ ስኽር ጃብራ ወኸኸ ደንቢ ንርግን እነ ዓባይ ንርግን እነ በካ እማ ነህንቲ ርግጅረሰና ኒ ሺረ ኸኸላ ኒ ስልግን ተስፋይ ኒ ሹት ሽቁሽተዋኑኽር ቂልሰዋኑኽር ነናን ንካኽራሲክ ነትፊኹራሲክ ይወረበትኽር ይብረትኽር ይቆምትኽር ዮ ለመለም ያኾ ወረቢ ኹረግን ተስፋይ። ጀና አናን ሴከር ወቅት ደንቢራ ዋን ሴከ ጀረበ ኩን ውረድ ተኸር ወሪ ግናይ ስለ ሄከር ሀራታ እማ እንሴከነ ተስፋይ ረውት ፍን ወቅት ሊ እን ክኒር ልንግሲ ባርዶ ፍና ኒዳ ኮዶ ሽከ ሌንገ ክፍሊ ገኢና ግሪ በህር ኮሰነ ሆ ደገም ሰኮር ይስተኮር ተስፋይ ኒድ ጎሊስ ትኹር ጉኹማ ናነ ንኪር ቋላ ዳሕገን ሴከር ቋላት እውሰነ ግን ሴከር ተስፋይ ረውት ፍናን ኮዶ ናን ግሪ ዋን ዋንቀረው ተስፋይ ርኹ ጨለው ስኖ ግን ይንፈናው ተስፋይ ኮም ህሮት ባሮን ይክኒ ልምስ ባሮን ይፍነት የው ሁምበኩማ እን ተስፋይ ፍነት እንሴከር ወቅት ትኹዲት እንደ ብዳን ስረ ተልተል ድዱይት ወላ። ወልን ጀንኽርን ፍትሓትሊ ይስቲ እርገሰና ተስፋይ ለመለም እንሴከር ጋኹሊ ወልትረንግ እንዲ ሴኾት ልተርሴ ሐበርሴትሉ እማ እንከለለ ወክትር እንሸውሰት ከረንሊ ደገም ስርጉኽ በገ ውረይ ንመታን ግን ተስፋይ ያዲተ ለመለምዲ ኳርሶ ለመለምሊ ለገዳኹን ፍሪነ ገረስነኩን በገ እን ኒልተርዮ እናንቲ ርግጅርሰና አስመረፌን ሽከሌንጋ ክፍሊ ገየ ወክትሊ አኽራሲክ ባንዲረት መታን ለመለም የፍሮ ማነ ኒዶ ደለገዳኹን ምንግን ታሚዲ ምህሮዲ ጠፍሐዲት ባሮ ኒ ፍናን ሴከር ወክትሊ እመ ኒዲ ኒተከውዲ ግሪው መስዋስኽር ወረበ ስክር ጨለወ ኩሉ በገን ተስፋይር ሴከር ፍና ምንድክ ለመለምሊ እንግናቲት ሴከር ወክትሊ እሸሽነ ሐበር ሲኔት ደረከ ወክት ክርጉኽ የገረሰኩ። ጀና ሙሴ ጃርትክ ሲንኩት ተስፋይ ማሕሰቢትርስ ብገፈሮ የና እማ ናነ ተስፋይ ረካንሲ እበደው ሻኽንኹማ አነ ተስፋይ ፍሪሶም ባረን በኾን ይረኹን እማ ማእካን ብደ ባረ ፈረን በኾን። ተስፋይ ፍሪሶ ባረት ተስፋይ ትክሰ ጠፍሐደ ባረት እነ እንጀንኳን ላኹን እንጀንጊ ግናይዲ በህርዲ ሺራ ሁለት ኸትልት ውረት ኒት ስብድሮ እንተው ውሰውድ ነሰኸውዲ ኒልክልድ ኒት ቋል ዶሰነክ ተስፋይ ምንድክ ፈለኸ ባረት ተስፋይ ትክሰ ተከሎ ባረት ጠፍሐደ ባረት ቋል ልኹን እንጀንጊ እማ የዋ ባሩኽ እንባረኽ ሳው ኮደንኪ ነይን ይና ምኹር ግን ኮዶ ይነጊ ገሽ ጃብረ ደረት ኖሉ። ጀና ሙሴ ጃርትክ ሲንኩት አኒ ይገውካ ይተጀርብረ ዋንተን ከሃ ደርስ ዶል ከምበኩን አንጋ ዋንቀረሳቱ ስነ ድሞ አምበኩን። ጃርትክ ሲንኩት በስ ድሞ ኩት ጃርትክ ሲንኩት የኩን ትንሳኤው በየነ እና ነወይ አካንሊ ጋን ማንግት በኸት እርዶ ኢንደርብል ምን ሐርግን ናው ነወይ ቆላ ወንቀረስ ሲቶ አውቲትነት ጃርትክ ሲንኩት እሞ ኪደግሪ። ጀና ላትክ ሲን። ከርዶኹ ይስትራኽር ገመና ከርድለኒ ናኽለማ ኩዳይ ዋስስታኹ። ከርዶኹ ይስትራኽር ሐርመቲ ከርድለኒ ናኽለማ ኩዳይ ሻናር ዓገላ እንተከ። ክራ፣ እንተ ክራ፣ እንተ ክራ፣ እንተ ክራ፣ ኣኽላ፣ ኣኽላ ስኻ ጨራ። እንተ ናሽሽ ፈስጤው በለዲት ሰርገዩኽ፣ እንተ ብርጫርያን ስቋን ተውተርዱኽ፣ ስርጉል እንተ ወቐይ ይነዳክ ዓከኩኽ፣ ፋርሳን፣ ፋርሳን፣ እላምር ሰላንተናን፣ ፋርሳን፣ ፋርሳን፣ እላምር ሰላንተናን። ኣውትክምነን ተነኻ እንተን ኢነዲ መርማዲራ፣ ናጀወራ በለዲ ኤሪትራ፣ ናመኸላ እምንድቋላ፣ ይነሞዳይ ቡኽሲ እንተፍራ፣ ጨሎት ፊቕቱ ኣቦው ስነዓታት፣ ኤሪትሬር ምዃኽ ከርድኒ፣ ጃርት ተቕራን ተኣካን። ኤሪትሬር ምዃኽ ከርድኒ፣ ጃርት ተቕራን ተኣካን። ኩርዶኹ ይስትራኽር ገመና ክርድለኒ ናኽለማ ኩደሀይ ዋስስታ። ኩርዶኹ ይስትራኽር ሓርመቲ ክርድለኒ ናኽለማ ኩደሀይ ሻናር ዓገላ። እንተ ክራ፣ እንተ ክራ፣ እንተ ክራ፣ እንተ ክራ፣ ኣኽላ፣ ኣኽላ ስኻ ጨራ። ከደን ጉራብድኑ የነትረሓምድኖ እንተ ሽቁድኑ ላጎቕልክድኖ ትክሊ ዓገልድኖ ርሒት ልሳድኖ ምርውያን፣ ምርውያን፣ ኣበስተላን ተኣካን፣ ምርውያን፣ ምርውያን፣ ኣበስተላን ተኣካን። ኣውትክምነን ተነኻ እንተን ኢነዲ መርማዲራ፣ ናጀወራ በለዲ ኤሪትራ፣ ናመኸላ እምንድቋላ፣ ይነሞዳይ ቡኽሲ እንተፍራ፣ ጨሎት ፊቕቱ ኣቦው ስነዓታት፣ ኤሪትሬር ምዃኽ ከርድኒ፣ ጃርት ተቕራን ተኣካን። ኤሪትሬር ምዃኽ ከርድኒ፣ ጃርት ተቕራን ተኣካን። እመ ገድም ሕሹማን ኢነሸኖረንቲ፣ ንኪሲ ደለምድኖልኩም ርግነ ክማናታት ነሸኖርድኖጉን። ኡናር እንተረኹል እር ክማናታት ደእረርሲናሲ ላኽዱክ እንትልምድናኹል ሰላም ደሓነዲ ተምኔትነ ኩንልኩም። ኪዳ ሓቃ ፈኸኒ።